ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘܝܠ ܝܥܩܘܒ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢܘܟܘܢ ܕܪܫܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܪܝܐ، ܦܣܘܩܐ ܬܪܝܢܝܐ، ܕܝܠܗ ܬܘܩܢܐ ܚܘܕܪܝܐ ܘܬܘܩܢܐ ܐܢܦܝܫܘܬܢܝܐ. ܕܪܫܐ ܥܒܝܪܐ ܡܢ ܣܗܡܐ ܕ3.2.3، ܡܘܚܙܐ ܠܢ ܬܘܩܢܐ ܐܢܦܝܫܘܬܢܝܐ، ܕܐܟܝ ܝܠܗ ܘܚܒܝܫܬܐ ܗܡ ܡܢܕܝ ܝܠܗ، ܘܗܪ ܗܕܟ ܡܘܝܕܐ ܠܢ ܕܐܟܝ ܡܨܚ ܥܒܕܚ ܬܚܠܦܬܐ ܕܗܘܦܐ ܡܢ ܡܒܝܢ ܬܪܥܬܐ ܘܣܗܡܐ ܕܕܡܐ ܟܪܝܟܐ ܒܝܢ ܡܢ ܡܣܬܘܢܝܬ̈ܐ ܕܡܝ̈ܐ. ܐܕܝܘܡ ܡܟܡܠܚ ܠܐܗܐ ܬܚܠܦܬܐ ܕܗܘܦܐ ܘܡܚܙܚ ܕܐܟܝ ܒܪܝܐ ܬܚܠܦܬܐ ܕܡܘܒܠܬܐ ܕܐܘܟܣܝܓܝܢ ܘܬܚܠܦܬܐ ܘܗܪ ܗܕܟ ܬܪܝܢܐ ܐܘܟܣܝܕ ܟܪܒܘܢ ܘܡܥܢܝܘܬܐ ܕܐܢܦܝܫܘܬܐ ܘܫܠܛܢܬܐ ܥܠ ܐܢܦܝܫܘܬܐ. ܒܐܡܪܐ ܠܢ، ܐܝܡܢ ܕܦܪܣ ܐܘܟܣܝܓܝܢ ܓܘ ܕܡܐ، ܐܝܟ ܕܫܩܠ ܠܢ ܓܘ ܣܪܣܘܠܝܬܐ ܗܘܝܐ ܕܒܪܝܐ ܐܗܐ ܥܡܠܝܬܐ ܕܬܚܠܦܬܐ، ܟܕ ܫܩܠ ܕܡܐ ܐܘܟܣܝܓܝܢ ܡܢ ܣܪܣܘܠܝܬܐ ܬܡܐ ܕܝܠܗ ܥܬܝܪܐ ܒܐܘܟܣܝܓܝܢ ܓܘ ܕܡܐ ܡܣܟܢܐ، ܗܕܟܐ ܒܩܢܐ ܕܡܐ ܐܘܟܣܝܓܝܢ ܡܢ ܣܪܣܘܠܝܬܐ. ܒܐܡܪܐ ܦܐܫ ܟܡܝܘܬܐ ܙܥܘܪܬܐ ܡܢܗ ܡܕܝܘܐ ܓܘ ܦܠܙܡܐ ܕܕܡܐ، ܐܝܢܐ ܣܘܓܐ ܝܢ ܒܝܢ 95 ܠ98 ܡܢܗ ܦܐܫ ܡܘܒܠܐ ܠܓܘ ܟܘܪܬܐ ܕܕܡܐ ܣܡܘܩܐ ܟܕ ܐܣܪ ܒܗܝܡܘܓܠܘܒܝܢ ܘܡܛܪܣ ܐܘܟܣܝ ܗܝܡܘܓܠܘܒܝܢ. طبعا ܗܝܡܘܓܠܘܒܝܢ ܐܚܢܢ ܝܘܚ ܫܩܝܠܐ ܐܡܪ ܗܘܐ ܠܢ ܥܕܢܐ ܛܪܣ ܕܟܘܪܬܐ ܕܕܡܐ ܣܡܘܩܐ ܓܘ ܡܘܚܐ ܕܓܪܡܐ ܣܡܘܩܐ، ܗܪ ܒܗܝ ܥܕܢܐ ܦܐܫ ܡܛܘܪܣܐ ܗܝܡܘܓܠܘܒܝܢ ܡܢܗ، ܘܗܝܡܘܓܠܘܒܝܢ ܝܠܗ ܐܝܟ ܡܕܟܘܪܚ ܕܐܣܪ ܒܐܘܟܣܝܓܝܢ ܘܡܨܐ ܕܡܫܢܐ ܠܗ. ܘܝܕܥ ܗܘܐ ܠܢ ܟܘܪܬܐ ܕܕܡܐ ܣܡܘܩܐ ܐܣܟܝܡܝ ܩܘܪܨܝܐ ܡܩܥܪܐ ܕܦܬܘܬ̈ܐ، ܡܐ ܕܡܙܝܕ ܡܫܘܚܬܐ ܫܛܚܝܬܐ ܕܐܢܝ ܟܘܪܬܐ ܩܕ ܒܘܫ ܡܨܝ ܕܐܣܪܝ ܒܘܬ ܐܘܟܣܝܓܝܢ، ܟܕ ܐܢܝ ܚܒܫܝ ܥܠ ܗܝܡܘܓܠܘܒܝܢ ܡܥܕܪܢܝ ܥܠ ܕܐܗܐ ܥܡܠܝܬܐ. ܦܗܕܟܐ ܐܝܡܢ ܕܝܠܗ ܦܪܣܐ ܐܘܟܣܝܓܝܢ ܓܘ ܕܡܐ، ܐܝܬ ܓܘ ܕܡܐ ܟܘܪܬܐ ܕܕܡܐ ܣܡܘܩܐ ܕܝܠܢܐܝܬ ܐܝܬ ܗܝܡܘܓܠܘܒܝܢ، ܐܢܝ ܒܐܣܪܝ ܒܘܬ ܐܘܟܣܝܓܝܢ ܘܡܚܝܕܝ ܡܢܗ ܘܡܛܪܣܝ ܐܘܟܣܝ ܗܝܡܘܓܠܘܒܝܢ. ܗܕܝܐ HB ܝܠܗ ܗܝܡܘܓܠܘܒܝܢ ܘܐܣܪܐ ܝܠܗ ܒܘܬ ܐܪܒܥ ܕܩܬܬ̈ܐ ܕܐܘܟܣܝܓܝܢ، ܩܕ ܦܐܫ HbO8 ܝܠܗ ܐܘܟܣܝ ܗܝܡܘܓܠܘܒܝܢ. طبعا ܐܗܐ ܡܪܟܒܐ ܝܠܗ ܡܣܪܗܒܐ ܕܫܪܝܬܐ ܘܒܣܪܗܒܐ ܡܐ ܐܫܪܐ ܐܝܡܢ ܕܡܫܢܐ ܠܟܘܪܬܐ ܕܕܡܐ، ܝܢ ܟܘܪܬܐ ܕܓܘܫܡܐ. ܐܡܪ ܠܢ ܐܬܚ ܚܙܚ ܗܝܡܘܓܠܘܒܝܢ ܕܐܟܝ ܝܠܗ، ܐܡܪܐ ܚܒܫܐ ܟܠ ܕܩܬܐ ܕܗܝܡܘܓܠܘܒܝܢ ܥܠ ܚܕ ܦܪܘܬܝܢ ܘܐܪܒܥܐ ܢܬܪ̈ܐ ܡܢ ܦܪܙܠܐ، ܐܝܟ ܕܡܚܙܘܝܐ ܠܗ ܓܘ ܕܐܗܐ ܐܣܟܝܡܐ. ܐܝܡܢ ܕܫܩܠܚ ܚܕ ܟܘܪܬܐ ܕܕܡܐ ܣܡܘܩܐ ܘܚܙܚ ܥܠ ܫܛܚܐ ܐܡܪܐ ܝܠܗ، ܐܡܪܐ ܚܒܫܐ ܟܠ ܟܘܪܬܐ ܕܕܡܐ ܣܡܘܩܐ ܥܠ 250 ܡܠܝܘܢ ܕܩܬܬ̈ܐ ܡܢ ܗܝܡܘܓܠܘܒܝܢ. ܟܠ ܟܘܪܬܐ ܕܕܡܐ ܣܡܘܩܐ ܚܒܫܐ ܥܠ 250 ܡܠܝܘܢ̈ܐ ܡܢ ܗܝܡܘܓܠܘܒܝܢ. ܗܕܟܐ ܟܠ ܗܝܡܘܓܠܘܒܝܢ ܒܕܐܗܐ ܐܣܟܝܡܐ ܕܚܙܐ ܠܗ ܐܘܐ ܣܡܘܩܐ ܡܝܠܢܐ، ܐܝܬ ܓܘܗ ܦܪܘܬܝܢ ܘܐܝܬ ܓܘܗ ܗܝܡܘܓܠܘܒܝܢ، ܝܥܢܝ ܟܪܘܟܒܐ، ܚܒܫ ܥܠ ܦܪܙܠܐ ܗܪ ܡܢܗ، ܐܘܐ ܦܪܙܠܐ ܡܨܐ ܕܐܣܪ ܥܡ ܐܪܒܥ ܐܘܟܣܝܓܝܢ. ܗܕܟܐ ܦܐܫ، ܐܡܪܐ ܐܣܪ ܐܪܒܥ ܢܬܪ̈ܐ ܕܦܪܙܠܐ، ܐܣܪ ܟܠ ܢܬܪܐ ܕܦܪܙܠܐ ܒܚܕ ܕܩܬܐ ܡܢ ܐܘܟܣܝܓܝܢ، ܘܦܐܫ ܒܡܨܥܬ ܟܠ ܕܩܬܐ ܡܢ ܗܝܡܘܓܠܘܒܝܢ ܕܡܘܒܠܐ ܐܪܒܥ ܕܩܬܬ̈ܐ ܡܢ ܐܘܟܣܝܓܝܢ. ܐܝܟ ܕܡܚܙܘܝܐ ܠܗ ܓܘ ܕܐܗܐ ܬܘܩܠܬܐ ܡܚܙܘܝܐ ܠܘܟ إنه ܗܝܡܘܓܠܘܒܝܢ ܡܛܘܪܣܐ ܡܢ ܦܪܘܬܝܢ ܘܐܪܒܥ ܦܪܙܠܐ، ܟܠ ܚܕ ܦܪܙܠܐ ܡܨܐ ܕܐܣܪ ܡܢ ܐܪܒܥ ܐܘܟܣܝܓܝܢ ܐܝܟ ܕܝܠܗ ܡܒܝܘܢܐ ܓܘ ܕܐܗܐ ܐܣܟܝܡܐ. طبعا ܐܟܐ ܐܝܬ ܠܘܟ ܚܕ ܦܪܙܠܐ، ܬܪܝ، ܬܠܬܐ ܘܐܘ ܐܚܪܢܐ ܐܪܒܥ، ܠܐ ܝܠܗ ܡܒܝܘܢܐ ܠܐܟܐ، ܐܝܢܐ ܐܢܝ ܝܠܗܝ ܐܪܒܥ ܕܩܬܬ̈ܐ ܕܦܪܙܠܐ. ܗܪ ܗܕܟ ܓܘ ܪܫܡܐ ܩܡ ܕܐܢ ܡܘܕܟܝܪܐ ܠܘܟ ܪܘܟܒܐ ܕܗܝܡܘܓܠܘܒܝܢ ܥܕܢܐ ܕܒܪܝܐ ܡܛܪܣܬܐ ܕܟܘܪܬܐ ܕܕܡܐ ܣܡܘܩܐ ܓܘ ܕܪܫܐ ܥܒܝܪܐ. ܐܡܪܐ ܝܠܗ، ܦܬܦܬ ܐܘܟܣܝ ܗܝܡܘܓܠܘܒܝܢ ܒܥܕܢܐ ܕܡܛܐ ܒܐܘܪܚܐ ܕܕܡܐ ܠܙܩܘܪܐ ܕܓܘܫܡܐ، ܐܢܝ ܕܗܘܐ، ܐܝܡܢ ܕܗܘܐ ܓܘܗ ܩܢܛܪܢܬܐ ܕܐܘܟܣܝܓܝܢ ܒܘܫ ܒܨܘܪܐ ܡܢ ܡܐ ܕܝܠܗ ܥܠܗ ܓܘ ܕܡܐ. ܗܕܟܐ ܐܝܡܢ ܕܡܐ ܕܡܫܢܘܝܐ ܐܘܟܣܝܓܝܢ ܠܟܘܪܬܐ ܕܓܘܫܡܐ، ܐܚܢܢ ܪܫܡܐ ܕܩܕܡ ܥܕܢܐ ܡܘܚܙܐ ܗܘܐ ܠܢ ܓܘ ܣܪܣܘܠܝܬܐ ܕܒܪܐ ܗܘܐ ܠܗ ܗܦܟܐ ܕܐܝܐ ܥܡܠܝܬܐ، ܕܡܐ ܩܢܐ ܗܘܐ ܠܗ ܥܠ ܐܘܟܣܝܓܝܢ ܘܡܛܠܩ ܗܘܐ ܠܗ ܬܪܝ ܐܬܘܟܣܝܕ ܟܪܒܘܢ ܐܝ ܓܘ ܣܪܣܘܠܝܬܐ. ܐܝܢܐ ܠܐܟܐ ܓܘ ܟܘܪ̈ܬܐ ܕܓܘܫܡܐ ܘܡܣܬܘܢܝܬ̈ܐ ܕܡܝ̈ܐ ܡܐ ܒܝܢܐ ܝܠܗ ܒܪܝܐ ܐܗܐ ܬܚܠܦܬܐ، ܟܕ ܡܣܬܘܢܝܬ̈ܐ ܕܡܝ̈ܐ ܗܘܝ ܥܬܝܪ̈ܐ ܒܐܘܟܣܝܓܝܢ، ܗܕܟܐ ܒܝܗܒܝ ܠܗܝ ܐܘܟܣܝܓܝܢ ܩܐ ܟܘܪ̈ܬܐ ܕܓܘܫܡܐ ܘܒܩܢܝ ܬܪܝ ܐܬܘܟܣܝܕ ܟܪܒܘܢ ܡܢܝܗܝ، ܟܕ ܘܠܐ ܠܐ ܬܪܝ ܐܬܘܟܣܝܕ ܟܪܒܘܢ ܦܐܫ ܡܘܪܚܩܐ ܡܢ ܟܘܪ̈ܬܐ ܕܓܘܫܡܐ. ܗܕܟܐ ܒܐܡܪܐ، ܚܪܪ ܐܘܟܣܝܓܝܢ ܡܢ ܗܝܡܘܓܠܘܒܝܢ ܟܢ ܦܪܣ ܡܢ ܡܣܬܘܢܝܬ̈ܐ ܕܡܝ̈ܐ ܠܟܘܪ̈ܬܐ ܟܪܝܟܐ ܒܝܗ. ܕܐܟܝ ܐܚܢܝ ܝܕܥ ܠܢ ܒܫܘܪܝܐ ܬܘܪܨ ܠܢ ܐܘܟܣܝ ܗܝܡܘܓܠܘܒܝܢ ܓܘ ܟܘܪ̈ܬܐ ܝܢ ܓܘ ܣܪܣܘܠܝܬ̈ܐ ܗܘܝܐ، ܐܝܡܢ ܕܡܛܐ ܠܗ ܐܘܟܣܝܓܝܢ ܝܢ ܕܡܐ ܒܝܕ ܐܘܟܣܝ ܗܝܡܘܓܠܘܒܝܢ ܠܟܘܪ̈ܬܐ ܕܓܘܫܡܐ، ܬܡܐ ܦܬܦܬ ܐܘܟܣܝ ܗܝܡܘܓܠܘܒܝܢ، ܐܝܟ ܕܚܙܝܐ ܝܬܘܢ ܩܠܬܐ ܒܟܝܬܐ ܝܠܗ، ܘܒܫܪܐ ܦܐܫ ܗܝܡܘܓܠܘܒܝܢ ܥܡ ܐܪܒܥܐ ܦܪܙܠܐ، ܥܡ ܐܪܒܥܐ ܢܬܪ̈ܐ ܕܐܘܟܣܝܓܝܢ. ܗܕܟܐ ܐܢܐ ܐܘܟܣܝܓܝܢ ܦܪܣܝ ܡܢ ܕܡܐ ܒܐܙܠܝ ܨܘܒܐ ܕܟܘܪ̈ܬܐ ܕܓܘܫܡܐ. ܗܕܟܐ ܦܐܫ ܚܝܫܐ ܠܐܢܐ ܟܘܪ̈ܬܐ ܟܪܝܟܐ ܒܝܗ. ܐܝܢܐ ܡܘܒܠܬܐ ܬܪܝ ܐܬܘܟܣܝܕ ܟܪܒܘܢ ܟܐ ܒܪܝܐ ܒܚܕ ܦܨܠܐ ܐܚܪܢܐ. ܒܐܡܪܐ ܟܕ ܩܢܛܪܢܬܐ ܕܬܪܝ ܐܬܘܟܣܝܕ ܟܪܒܘܢ ܗܘܝܐ ܓܘ ܟܘܪ̈ܬܐ ܕܡܐ ܒܘܫ ܥܠܝܐ ܡܢܗ ܓܘ ܕܡܐ، ܝܥܢܝ ܬܪܝ ܐܬܘܟܣܝܕ ܟܪܒܘܢ ܓܘ ܟܘܪ̈ܬܐ ܕܓܘܫܡܐ ܒܘܫ ܝܗܘܝܐ ܪܒܬܐ ܡܢ ܕܡܐ، ܗܕܟܐ ܦܪܣ ܬܪܝ ܐܬܘܟܣܝܕ ܟܪܒܘܢ ܡܢ ܟܘܪ̈ܬܐ ܠܕܡܐ. ܟܕ ܓܘ ܟܘܪ̈ܬܐ ܐܝܟ ܕܚܙܐ ܠܘܟ ܓܘ ܕܐܗܐ ܐܣܟܝܡܐ ܡܘܒܝܢܢ إنه ܬܪܝ ܐܬܘܟܣܝܕ ܟܪܒܘܢ ܡܢ ܟܘܪ̈ܬܐ ܕܓܘܫܡܐ، ܬܡܐ ܕܝܠܗ ܩܢܛܪܢܬܐ ܥܠܝܬܐ، ܚܫ ܠܗ ܠܡܐܢ̈ܐ ܕܡܝ̈ܐ، ܦܪܣ ܠܗ ܠܐܢܝ ܡܐܢ̈ܐ ܕܡܝ̈ܐ. ܗܕܟܐ ܒܐܡܪܐ ܝܠܗ، ܐܝܡܢ ܕܒܪܝܐ ܐܗܐ ܡܘܒܠܬܐ، ܒܐܡܪܐ ܦܐܫ ܦܚܡܘܬܐ ܕ7% ܡܢܗ ܡܕܝܘܐ ܓܘ ܦܠܙܡܐ، ܘ10 ܦܚܡܘܬܐ ܕ23 ܩܘܪܒܐܝܬ ܒܗܝܡܘܓܠܘܒܝܢ. ܐܝܕܢ ܗܕܟܐ ܗܝܡܘܓܠܘܒܝܢ ܡܨܐ ܕܡܫܢܐ ܐܘܦ ܬܪܝ ܐܬܘܟܣܝܕ ܟܪܒܘܢ، ܫܒܘܩ ܡܢ 95 ܠ98% ܡܢ ܐܘܟܣܝܓܝܢ. ܐܝܢܐ ܦܚܡܘܬܐ ܕ70% ܦܝܫܐ ܡܘܒܠܐ ܕܡܐ ܥܠ ܨܘܪܬܐ ܕܐܝܘܢܐ ܕܒܝܟܪܒܘܢܬ. ܐܝܘܢܐ ܕܒܝܟܪܒܘܢܬ ܝܠܗ HCO3 minus. ܗܕܟܐ ܦܐܫ ܡܘܒܠܐ ܬܪܝ ܐܬܘܟܣܝܕ ܟܪܒܘܢ ܒܕܐܢܝ ܦܚܡܘܝܬ̈ܐ. 7 ܡܕܝܘܐ ܓܘ ܦܠܙܡܐ ܒܝܕ ܡܝܐ ܕܐܝܬ ܓܘ ܦܠܙܡܐ، ܝܥܢܝ ܦܐܫ ܡܢܗ، ܝܥܢܝ ܠܐ ܗܘܐ ܡܕܝܘܐ ܐܟܐ ܒܚܠܬܐ، ܟܐ ܗܘܐ ܓܘ ܦܠܙܡܐ ܒܓܢܗ ܚܐܪܐ ܬܪܝ ܐܬܘܟܣܝܕ ܟܪܒܘܢ، ܘ23 ܟܐ ܗܘܐ ܐܣܝܪܐ ܗܝܡܘܓܠܘܒܝܢ، ܐܝܢܐ 70% ܦܐܫ ܡܘܒܠܐ ܒܕܘܡܝܐ ܕܐܝܘܢܐ ܕܒܝܟܪܒܘܢܬ. ܐܬܐ ܚܙܚ ܐܢܐ ܐܝܘܢܐ ܕܒܝܟܪܒܘܢܬ ܡܐ ܡܢܕܝ ܝܠܗ، ܕܐܟܝ ܦܝܫܝ ܬܪܝܨܐ. ܒܐܡܪܐ ܦܥܠܢ ܬܪܝ ܐܬܘܟܣܝܕ ܟܪܒܘܢ ܥܡ H2O ܕܐܝܬܢ ܓܘ ܦܠܙܡܐ. ܐܚܢܢ ܐܡܝܪܢ ܦܠܙܡܐ ܚܒܫ ܥܠ 90% ܡܢ ܡܝܐ. ܐܢܝ ܡܝܐ ܕܐܝܬܢ ܓܘ ܦܠܙܡܐ ܒܐܣܪܝ ܡܢ ܬܪܝ ܐܬܘܟܣܝܕ ܟܪܒܘܢ، ܕܡܬܪܨܝ ܚܕ ܚܡܘܨܐ ܕܩܪܚ ܠܗ ܚܡܘܨܐ ܕܟܪܒܘܢܝܟ، H2CO3، ܐܝܟ ܕܡܚܙܘܪ ܠܗ ܓܘ ܕܐܗܐ ܬܩܘܠܬܐ. ܗܕܟܐ ܦܬܦܬ ܠܐܝܘܢܐ ܕܒܝܟܪܒܘܢܬ ܕܝܠܗ HCO3 ܘܐܝܘܢܐ ܕܗܝܕܪܘܓܝܢ. ܐܝܟ ܕܒܚܙܝܐ ܝܘܬ ܓܘ ܕܐܗܐ ܬܩܘܠܬܐ، ܡܝܐ ܕܐܝܬܢ ܓܘ ܦܠܙܡܐ ܒܐܣܪܝ ܥܡ CO2 ܕܝܠܗ ܦܪܝܣܐ ܓܘܝܗܝ ܡܢ ܟܘܪ̈ܬܐ ܕܓܘܫܡܐ، ܐܝܟ ܕܒܚܙܝܐ ܝܘܬ ܐܟܐ، ܘܡܬܪܨܝ ܚܕ ܡܪܟܒܐ ܡܣܪܗܒܐ ܕܫܪܝܬܐ ܕܝܠܗ H2CO3، ܗܘ ܡܫܚܠܦ ܒܣܘܪܗܒܐ ܦܐܫ HCO3 minus، ܝܬܝܪ ܐܝܘܢܐ ܕܗܝܕܪܘܓܝܢ. ܐܝܐ ܥܡܠܝܬܐ ܒܪܐ ܠܗ ܓܘ ܟܘܪ̈ܬܐ ܕܓܘܫܡܐ، ܐܢܝ ܕܐܝܬ ܗܘܐ ܠܗܝ ܬܪܝ ܐܬܘܟܣܝܕ ܟܪܒܘܢ ܩܢܛܪܢܬܐ ܥܠܝܬܐ ܘܦܪܣ ܠܗ ܠܕܡܐ، ܕܚܣܪܗ ܥܡ ܡܝܐ ܕܐܝܬܢ ܓܘ ܦܠܙܡܐ. ܗܕܟܐ ܒܚܙܝܐ ܝܘܬ، ܢܬܚ ܚܫܒܚ ܐܢܐ ܦܚܡܘܝܬ̈ܐ، ܐܡܝܪܢ 7% ܒܗܘܐ ܓܘ ܦܠܙܡܐ ܐܝܟ ܐܝܘܢܐ، ܝܥܢܝ ܐܝܟ CO2، ܐܝܢܐ 70% ܡܢ ܕܐܘܐ CO2 ܦܐܫ ܡܘܒܠܐ ܒܕܘܡܝܐ ܕܐܝܘܢ ܒܝܟܪܒܘܢܬ. ܕܐܟܝ ܬܪܨ ܠܗ ܐܝܘܢ ܒܝܟܪܒܘܢܬ؟ ܐܝܟ ܕܚܙܝܐ ܝܘܬ، ܬܪܝ ܐܬܘܟܣܝܕ ܟܪܒܘܢ ܣܪܐ ܥܡ ܡܝܐ ܕܐܝܬܢ ܓܘ ܦܠܙܡܐ. ܐܝܕܢ ܐܦ ܐܝܐ ܦܚܡܘܬܐ ܦܝܫܐ ܡܘܒܠܬܐ ܫܪܝܪܐܝܬ ܒܝܕ ܦܠܙܡܐ ܕܕܡܐ. ܐܝܕܢ ܗܕܟܐ ܐܢ ܐܬܚ ܚܫܒܚ ܟܡܝܘܬܐ ܓܘܢܝܬܐ ܕܬܪܝ ܐܬܘܟܣܝܕ ܟܪܒܘܢ ܦܐܫ ܡܘܒܠܐ ܒܬܪ ܦܠܙܡܐ، ܐܢ ܕܝܘܐ ܝܢ ܥܠ ܨܘܪܬܐ ܕܐܝܘܢ ܕܒܝܟܪܒܘܢܬ ܐܡܪܚ ܠܗ ܝܠܗ 77%. ܡܪܢ ܐܢ ܗܘܐ ܡܕܝܒܐ ܐܝܟ ܦܠܙܡܐ 70%، ܝܢ ܥܠ ܨܘܪܬܐ ܝܢ ܒܝܟܪܒܘܢܬ ܝܠܗ 70%، ܗܕܟܐ ܦܐܫ مجموع ܕܝܗܝ 77. ܥܕܢܐ ܕܡܛܐ ܕܡܐ ܠܬܪܝܢ ܪ̈ܐܬܐ، ܗܦܟܐ ܐܗܐ ܦܘܥܠܐ ܐܝܟ ܕܚܙܝܐ ܝܠܗ ܦܘܥܠܐ ܝܠܗ ܗܦܟܝܐ. ܒܪܝܐ ܐܗܐ، ܒܬܪ ܐܗܐ ܦܘܥܠܐ ܒܨܘܪܬܐ ܗܦܟܝܬܐ، ܝܥܢܝ ܚܝܕ ܐܝܘܢܐ ܕܒܝܟܪܒܘܢܬ ܥܡ ܐܝܘܢܐ ܕܗܝܕܪܘܓܝܢ ܠܡܕܥܪܬܐ ܕܬܪܨܬܐ ܕܚܡܘܨܐ ܕܟܪܒܘܢܝܟ H2CO3، ܘܗܘ ܕܦܬܦܬ ܒܓܪܗ ܦܐܫ CO2 ܘܥܡ H2O. ܐܝܐ ܒܪܐ ܠܗ ܓܘ ܕܣܪܣܘܠܝܬ̈ܐ ܗܘܝܐ. ܓܘ ܕܣܪܣܘܠܝܬ̈ܐ ܗܘܝܐ ܒܪܝܐ ܗܕܝ ܥܡܠܝܬܐ، ܝܥܢܝ ܦܝܫܘܬܐ ܒܪܝܬܐ. ܗܕܟܐ ܦܪܣ ܬܪܝ ܐܘܟܣܝܕ ܟܪܒܘܢ ܡܢ ܡܣܬܘܢܝܬ̈ܐ ܕܡܝ̈ܐ ܕܣܪܣܘܠܝܬ̈ܐ ܗܘܝܐ، ܘܦܪܣ ܦܐܫ ܡܘܪܦܝܐ ܠܒܪܝܐ ܕܓܘܫܡܐ. ܒܕܐܗܐ ܕܘܡܝܐ ܦܐܫ ܡܘܒܠܐ ܬܪܝ ܐܘܟܣܝܕ ܟܪܒܘܢ ܡܢ ܟܘܪ̈ܬܐ ܕܓܘܫܡܐ ܠܕܡܐ، ܘܡܢ ܕܡܐ ܡܘܒܠܐ ܠܣܪܣܘܠܝܬ̈ܐ ܗܘܝܐ ܘܦܐܫ ܡܦܘܠܛܐ ܒܪܝܐ ܕܓܘܫܡܐ. ܐܟܐ ܒܚܙܝܐ ܕܐܗܐ ܪܘܫܡܐ ܕܐܝܬܠܘܟ ܓܘ ܟܬܒܘܟ 2.17، ܡܚܙܘܝܐ ܠܢ ܣܪܣܘܠܝܬ̈ܐ ܗܘܝܐ ܕܐܟܝ ܝܠܗ ܐܝܟ ܟܝܣܐ، ܘܟܪܝܟܐ ܝܠܗܝ ܡܣܬܘܢܝܬ̈ܐ ܕܡܝ̈ܐ. ܐܝܬܠܘܟ ܡܣܬܘܢܝܬ̈ܐ ܕܡܝ̈ܐ ܒܓܘܢܐ ܡܝܠܢܐ ܘܦܝܫܐ ܣܡܘܩܐ، ܐܝܟ ܕܐܡܝܪܢ ܐܗܐ ܝܠܗ ܫܪܝܢܐ ܪܬܢܝܐ، ܟܕ ܗܘ ܡܘܒܠ ܕܡܐ ܡܣܟܢܐ ܒܐܘܟܣܝܓܝܢ ܨܘܒܐ ܕܣܪܣܘܠܝܬ̈ܐ ܗܘܝܐ، ܘܐܢܝ ܝܠܗܝ ܘܪ̈ܝܕܐ ܪܬܢܝܐ ܕܐܢܝ ܕܡܘܒܠܝ ܕܡܐ ܥܬܝܪܐ ܒܐܘܟܣܝܓܝܢ ܨܘܒܐ ܕܠܒܐ. ܐܝܟ ܕܐܡܝܪ ܗܘܐ ܠܢ ܕܘܪܬܐ ܪܬܢܝܬܐ، ܫܪܝܢܐ ܘܪܝܕܐ ܝܠܗ ܒܗܦܟܐ ܕܫܪܟܐ ܕܫܪܝܢܐ ܐܚܪܢܐ ܕܓܘܫܡܐ. ܦܐ ܐܟܐ ܚܙܝܐ ܕܓܘ ܣܪܣܘܠܝܬ̈ܐ ܗܘܝܐ ܐܡܪܐ ܝܠܗ ܦܪܣܐ ܝܠܗ ܐܘܟܣܝܓܝܢ ܡܢ ܣܪܣܘܠܝܬ̈ܐ ܠܕܡܐ، ܘܡܢ ܕܡܐ ܦܪܣܐ ܝܠܗ ܬܪܝ ܐܘܟܣܝܕ ܟܪܒܘܢ ܠܣܪܣܘܠܝܬ̈ܐ ܗܘܝܐ. ܘܓܘܕܢ̈ܐ ܪܩܝܩ̈ܐ ܕܐܢܝ ܡܢ̈ܐ ܕܣܪܣܘܠܝܬ̈ܐ ܘܡܢ̈ܐ ܕܡܝ̈ܐ ܫܒܩܝ ܕܒܪܝܐ ܐܗܐ ܥܡܠܝܬܐ ܕܦܪܣܬܐ. ܗܕܟܐ ܐܬܚ ܓܕܡܚ ܠܗ ܐܝܐ ܥܡܠܝܬܐ ܟܠܗ ܐܝܬܢ ܦܝܫܘܬܐ ܒܪܝܬܐ ܘܐܢ ܦܝܫܘܬܐ ܓܘܝܬܐ، ܡܨܚ ܐܝܟ ܕܝܡܬܘ ܟܒܝܪܐ ܐܗܐ ܡܚܛܛܐ ܡܨܚ ܦܪܡܚ ܠܗ ܓܘܢܐܝܬ. ܐܡܪܐ ܝܠܗ ܐܝܡܢ ܕܒܪܝܐ ܝܢ ܦܝܫܘܬܐ ܒܪܝܬܐ، ܝܥܢܝ ܒܪܝܐ ܓܘ ܣܪܣܘܠܝܬ̈ܐ. ܐܡܝܪܢ ܓܘ ܣܪܣܘܠܝܬ̈ܐ ܕܐܟܝ ܝܠܗ؟ ܗܘ ܕܣܪܣܘܠܝܬ̈ܐ ܗܘܐ ܥܬܝܪܐ ܒܐܘܟܣܝܓܝܢ ܘܡܣܟܢܐ ܒܬܪܝ ܐܘܟܣܝܕ ܟܪܒܘܢ. ܒܗܦܟܐ ܕܕܡܐ، ܬܡܐ ܕܗܘܐ ܕܡܐ ܡܣܟܢܐ ܒܐܘܟܣܝܓܝܢ ܘܥܬܝܪܐ ܒܬܪܝ ܐܘܟܣܝܕ ܟܪܒܘܢ. ܐܝܟ ܕܚܙܝܐ ܐܢܐ ܝܠܗܝ ܨܘܒܐ ܕܦܪܣܬܐ، ܕܗܘ ܕܐܘܟܣܝܓܝܢ ܦܪܣ ܡܢ ܣܪܣܘܠܝܬ̈ܐ ܗܘܝܐ ܘܐܙܠ ܨܘܒܐ ܕܕܡܐ. ܬܡܐ ܦܐܫ ܐܣܝܪܐ ܥܡ ܗܡܘܓܠܘܒܝܢ ܒܟܡܝܘܬܐ ܕ95 ܠ98 ܡܢܗ، ܐܝܢܐ ܦܐܫ ܒܟܡܘܬܐ ܕ2 ܠ5 ܡܕܝܘܐ ܓܘ ܦܠܙܡܐ. ܐܝܐ ܐܝܟ ܕܫܩܠ ܠܢ ܓܘ ܡܫܢܝܬܐ ܕܐܘܟܣܝܓܝܢ ܠܕܐܢܝ ܟܘܪ̈ܬܐ ܠܕܡܐ. ܐܝܢܐ ܬܪܝ ܐܘܟܣܝܕ ܟܪܒܘܢ ܟܐ ܦܪܣ ܡܢ ܕܡܐ ܨܘܒܐ ܕܣܪܣܘܠܝܬ̈ܐ ܗܘܝܐ. ܬܡܐ ܕܝܠܗ ܬܪܝ ܐܘܟܣܝܕ ܟܪܒܘܢ ܩܢܛܪܢܬܐ ܟܘܦܬܐ. ܕܐܟܝ؟ ܟܕ ܐܡܪܐ ܝܠܗ ܐܝܘܢ̈ܐ ܕܒܝܟܪܒܘܢܬ ܐܢܝ ܕܐܬܐ ܠܗܝ ܡܢ ܓܘܫܡܐ، ܟܐ ܐܣܪܝ ܥܡ ܐܝܘܢ̈ܐ ܕܗܝܕܪܘܓܝܢ ܘܦܝܫܝ ܚܡܘܨܐ ܕܟܪܒܘܢܝܟ H2CO3، ܐܢܝ ܕܣܘܪܗܒܐ ܕܡܬ ܫܪܝ ܦܝܫܝ H2O ܕܝܠܗ ܓܘ ܦܠܙܡܐ ܕܕܡܐ، ܘCO2 ܗܘ ܕܦܐܫ ܡܦܘܠܛܐ ܐܚܪܬܐ ܡܢ ܣܪܣܘܠܝܬ̈ܐ ܠܒܪܝܐ ܕܓܘܫܡܐ. ܐܝܢܐ ܐܗܐ ܬܘܩܠܬܐ ܝܠܗ ܩܐ ܐܣܪܬܐ ܕܐܘܟܣܝܓܝܢ ܥܡ ܗܡܘܓܠܘܒܝܢ ܘܡܛܪܣܬܐ ܕHbO8. ܐܗܐ ܒܪܐ ܠܗ ܓܘ ܢܦܝܫܘܬܐ ܒܪܝܬܐ ܝܢ ܓܘ ܣܪܣܘܠܝܬ̈ܐ ܗܘܝܐ. ܐܝܢܐ ܐܝܡܢ ܕܚܫ ܠܗ ܕܡܐ ܨܘܒܐ ܕܟܘܪ̈ܬܐ ܕܓܘܫܡܐ، ܒܪܝܐ ܢܦܝܫܘܬܐ ܓܘܝܬܐ. ܕܡܐ ܐܟܐ ܕܝܠܢ ܦܝܫܠܗ ܥܠܝܐ ܕܩܢܛܪܢܬܐ ܕܐܘܟܣܝܓܝܢ. ܗܕܟܐ ܒܐܙܠ ܠܟܘܪ̈ܬܐ ܘܦܐܫ ܕܡܐ ܝܢ ܐܘܟܣܝܓܝܢ ܓܘܗ ܩܢܛܪܢܬܐ ܥܠܝܬܐ. ܘܓܘ ܟܘܪ̈ܬܐ ܩܢܛܪܢܬܐ ܟܘܦܬܐ. ܐܝܕܢ ܬܡܐ ܦܪܣ ܐܘܟܣܝܓܝܢ ܡܢ ܕܡܐ ܨܘܒܐ ܕܟܘܪ̈ܬܐ ܕܓܘܫܡܐ. ܘܒܗܦܟܐ ܕܥܡܠܝܬܐ، ܐܝܟ ܕܚܙܐ ܠܢ ܐܟܐ ܓܘ ܕܡܐ ܝܗܘܐ ܥܬܝܪܐ ܒܐܘܟܣܝܓܝܢ، ܗܘ ܐܬܐ ܠܗ ܡܢ ܟܘܪ̈ܬܐ ܕܓܘܫܡܐ ܕܝܗܘܐ ܥܬܝܪܐ ܒܚܠܬܐ ܡܢ ܬܪܝ ܐܘܟܣܝܕ ܟܪܒܘܢ، ܐܬܐ ܠܗ ܡܢ ܟܘܪ̈ܬܐ ܕܓܘܫܡܐ ܕܝܠܗ ܥܬܝܪܐ ܒܬܪܝ ܐܘܟܣܝܕ ܟܪܒܘܢ، ܦܪܣ ܠܗ ܠܓܘ ܕܡܐ ܘܦܝܫ ܠܗ ܒܕܘܡܝܐ ܕ70 ܡܢܝܗܝ ܐܝܟ ܐܝܘܢ̈ܐ ܕܒܝܟܪܒܘܢܬ، ܐܝܟ ܕܫܩܠ ܠܢ H2 ܝܢ HCO3 minus، ܘ23 ܝܠܗ ܐܣܝܪܐ ܒܗܡܘܓܠܘܒܝܢ، ܐܝܢܐ 7 ܦܐܫ ܡܕܝܘܐ ܓܘ ܦܠܙܡܐ ܕܕܡܐ. ܘܐܝܐ ܬܘܩܠܬܐ ܐܝܟ ܕܚܙܝܐ ܡܢ HbO8 ܐܝܡܢ ܕܫܪܐ ܦܐܫ Hb ܝܬܝܪ 4، O8، O2، ܐܢܝ ܕܦܪܣܝ ܠܟܘܪܬܐ، وبالمقابل ܕܡܐ ܒܩܢܐ ܠ CO2 ܟܕ ܐܣܪ ܡܢ ܡܝܐ ܕܐܝܬܢ ܓܘ ܦܠܙܡܐ ܘܦܐܫ H2CO3، ܘܣܪܗܒܐ ܕܡܐ ܕܫܚܠܦ ܦܐܫ HCO3 minus ܘܝܬܝܪ ܚܕ ܐܝܘܢ ܕhydrogen. ܐܝܐ ܩܕܡܬܐ ܕܐܗܐ ܥܡܠܝܬܐ ܕܬܚܠܦܬܐ ܕܗܘܦܐ ما بين ܣܪܣܘܠܝܬ̈ܐ ܗܘܝܐ ܘܟܘܪܬܐ ܕܓܘܫܡܐ. ܐܬܚ ܠܡܥܢܝܘܬܐ ܕܢܦܝܫܘܬܐ. ܡܥܢܝܘܬܐ ܕܢܦܝܫܘܬܐ ܕܐܟܝ ܒܪܝܐ. طبعا ܡܥܢܝܘܬܐ ܕܢܦܝܫܘܬܐ ܝܠܗ ܟܢܦܝܫܘܬܐ ܐܬܚ ܥܒܕܚ عملية تنفس بصورة عامة، ܡܪܐ ܝܠܗ ܥܡܠܝܬܐ ܕܡܙܝܥܬܐ ܕܗܘܐ ܠܬܪܝܢ ܪ̈ܐܬܐ ܘܦܠܛܬܐ ܡܢܝܗܝ. ܐܝܡܢ ܕܥܒܪ ܗܘܐ ܠܪ̈ܐܬܐ ܘܦܠܛ ܡܢܝܗܝ ܩܪܚ ܠܗ ܢܦܝܫܘܬܐ. طبعا ܐܝܐ ܥܡܠܝܬܐ ܕܡܥܒܪܬܐ ܕܗܘܐ ܘܦܠܛܬܐ ܝܠܗ ܒܪܝܐ ܒܬܪܝ ܥܡܠܝܬ̈ܐ. ܩܪܚ ܠܗ ܐܝ ܩܕܡܝܬܐ ܒܫܡܐ ܕܣܘܩܐ، ܐܝ ܥܡܠܝܬܐ ܕܡܥܒܪܬܐ ܕܗܘܐ ܠܬܪܝܢ ܪ̈ܐܬܐ. ܐܝܡܢ ܕܗܘܐ ܦܐܫ ܡܥܒܪܐ ܪ̈ܐܬܐ ܒܩܪܚ ܠܗ ܒܫܡܐ ܕܣܘܩܐ. ܐܝܢܐ ܢܫܡܐ ܝܠܗ ܥܡܠܝܬܐ ܕܪܦܝܬܐ ܕܗܘܐ ܡܢ ܬܪܝ ܪ̈ܐܬܐ ܠܒܪܝܐ. ܐܝ ܕܦܐܫ ܡܦܘܠܛܐ ܗܘܐ ܡܢ ܪ̈ܐܬܐ، ܡܦܘܠܛܐ ܠܒܪܝܐ ܕܓܘܫܡܐ، ܗܘ ܦܐܫ ܩܪܝܐ ܢܫܡܐ. طبعا ܗܘܐ ܕܦܐܫ ܡܥܒܪܐ ܪ̈ܐܬܐ ܐܡܝܪܚ ܝܠܗ ܥܬܝܪܐ ܒܐܘܟܣܝܓܝܢ، ܘܗܘܐ ܕܦܐܫ ܡܦܘܠܛܐ ܡܢ ܪ̈ܐܬܐ ܝܠܗ ܡܣܟܢܐ ܒܐܘܟܣܝܓܝܢ، ܝܢ ܥܬܝܪܐ ܒثاني أكسيد كربون. ܓܘ ܥܡܠܝܬܐ ܕܣܘܩܐ، ܕܐܟܝ ܒܪܝܐ ܐܗܐ ܥܡܠܝܬܐ؟ ܒܐܡܪܐ ܓܘ ܣܘܩܐ ܪܘܚ ܚܠܝܠܘܬܐ ܨܕܪܝܬܐ، ܐܝܟ ܕܚܙܝܐ ܝܘܬ ܚܠܝܠܘܬܐ ܨܕܪܝܬܐ ܐܠܥܐ ܒܪܝܡܝ ܠܥܠ، ܘܟܡܫܝ ܥܩܒܪܝܬܐ ܕܐܠܥܐ، ܗܕܟܐ ܒܙܝܥܐ ܐܠܥܐ ܠܩܕܡ ܘܠܥܠ. ܐܝܡܢ ܕܪܘܚ ܨܕܪܐ ܒܚܙܝܐ ܨܕܪܘܟ ܝܠܗ ܪܘܚܐ، ܐܠܥܐ ܐܬܝܐ ܝܠܗ ܠܩܕܡܐ ܘܣܩܐ ܠܥܠܠ. ܗܕܟܐ ܚܠܝܠܘܬܐ ܨܕܪܝܬܐ ܪܘܚܐ ܝܠܗ، ܦܝܫܐ ܓܘܪܬܐ. ܘܓܘ ܥܕܢܐ ܒܝܬܐ ܟܡܫ ܚܠܒܐ ܦܪܘܫܐ ܕܝܠܗ ܠܬܚܬ. طبعا ܐܘܐ ܚܠܒܐ ܦܪܘܫܐ ܝܠܗ ܐܝܟ ܕܘܡܝܐ ܕܩܫܬܐ، ܐܝܟ قوس ܝܠܗ. ܐܝܡܢ ܕܟܡܫ ܝܥܢܝ ܦܐܫ ܬܪܝܨܐ، عدل. ܗܕܟܐ ܒܪܚܫ ܨܘܒܐ ܬܚܬܝܐ، ܘܦܐܫ ܡܫܛܚܐ، ܘܗܕܟܐ ܙܥܦ ܠܬܚܬ ܒܨܘܒܐ ܕܟܪܣܐ. ܗܕܐ ܗܕܟܐ ܦܝܫܐ ܒܙܝܕ ܐܓܪܐ ܕܬܪܝܢ ܪ̈ܐܬܐ، ܘܦܐܫ ܚܠܘܨܝܐ ܕܗܘܐ ܓܘܝܗܝ ܒܘܫ ܒܨܘܪܐ ܡܢ ܗܘܐ ܒܪܝܐ ܕܓܘܫܡܐ. ܐܝܡܢ ܕܝܠܗ ܪܘܚܐ ܚܠܝܠܘܬܐ ܨܕܪܝܬܐ، ܪܘܚܐ ܝܠܗ، ܗܘܐ ܕܐܝܬ ܓܘܗ ܦܝܫܐ ܝܠܗ ܒܨܘܪܐ، ܡܢ ܗܕܟ ܒܘܫ ܡܢ ܒܪܝܐ، ܡܢ ܗܕܟ ܦܐܫ ܙܥܝܦܐ ܡܢ ܗܘܐ ܒܪܝܐ ܠܨܘܒܐ ܕܗܘܐ ܕܐܝܬ ܓܘ، ܝܥܢܝ ܨܘܒܐ ܕܪ̈ܐܬܐ. ܗܕܟܐ ܦܐܫ ܡܥܒܪܐ ܗܘܐ ܠܓܘܝܐ ܕܪ̈ܐܬܐ. ܐܝܐ ܒܡܬܚܐ ܕܥܡܠܝܬܐ ܕܣܘܩܐ. ܐܝܢܐ ܡܬܚܐ ܕܥܡܠܝܬܐ ܕܢܫܡܐ ܡܪܐ ܒܪܐ ܐܢܐ ܙܘܥ̈ܐ ܒܣ ܒܨܘܒܐ ܗܦܟܝܐ. ܕܐܟܝ؟ ܡܪܐ ܟܕ ܦܫܩܝ ܥܩܒܪܝܬܐ ܕܐܠܥܐ، ܐܟܐ ܟܡܫ ܗܘܐ ܠܗܝ، ܐܟܐ ܒܬ ܦܫܩܝ. ܐܝܡܢ ܕܝܠܗ ܒܫܩܐ، ܐܠܥܐ ܘܚܠܒܐ، ܝܥܢܝ ܐܠܥܐ ܒܬ ܟܝܦܝ ܘܟܝܦ ܨܕܪܐ. ܝܥܢܝ ܒܬ ܨܠܐ ܨܕܪܐ ܕܐܢܫܐ، ܟܝܦ ܨܕܪܐ ܕܐܢܫܐ، ܠܐ ܪܝܡ ܘܦܠܛ ܠܩܕܡܐ. ܘܗܪ ܗܕܟ ܚܠܒܐ ܦܪܘܫܐ ܐܝܟ ܕܚܙܝܐ ܝܘܬ ܐܟܐ ܕܦܝܫ ܗܘܐ ܠܗ ܦܫܝܩܐ، ܝܥܢܝ ܟܡܝܫܐ، ܢܚܬ ܗܘܐ ܠܗ ܠܬܚܬ، ܐܟܐ ܦܫܩ ܚܠܒܐ ܦܪܘܫܐ، ܘܗܕܟܐ ܒܪܝܡ ܠܨܘܒܐ ܥܠܝܐ، ܡܢ ܟܪܣܐ ܒܐܣܩ ܨܘܒܐ ܕܪܐܬܐ، ܗܕܟܐ ܡܥܒܕܐ ܐܗܐ ܠܒܘܨܪܐ ܕܐܓܪܐ ܕܪܐܬܐ. ܪܐܬܐ ܦܝܫܐ ܙܥܘܪܬܐ، ܐܟܐ ܦܝܫ ܗܘܐ ܠܗ ܪܘܝܚܬܐ، ܦܝܫ ܗܘܐ ܠܗ ܓܘܪܬܐ، ܐܟܐ ܚܙܝܐ ܝܘܬ ܦܝܫ ܠܗ ܙܥܘܪܬܐ. ܘܦܐܫ ܚܠܘܨܝܐ ܕܗܘܐ ܓܘ ܚܠܝܠܘܬܐ ܕܪܐܬܐ ܒܘܫ ܥܠܝܐ ܡܢܗ، ܡܢ ܒܪܝܐ ܕܓܘܫܡܐ. ܐܝܟ ܕܚܠܨܬ ܪܐܬܘܟ، ܕܘܪܐ ܕܦܘܡܘܟ ܒܚܙܬ ܚܕ ضغط ܪܒܐ ܓܘܪܐ ܦܝܫ ܠܗ ܓܘ ܨܕܪܐ ܕܐܢܫܐ، ܐܝ ܥܕܢܐ ܡܨܬ ܦܬܚܬ ܡܥܒܪܐ ܕܗܘܐ، ܘܗܘܐ ܦܠܛ ܒܚܝܠܐ ܠܒܪܝܐ ܕܓܘܫܡܐ، ܣܒܒ ܚܠܘܨܝܐ ܕܗܘܐ ܓܘ ܪܐܬܐ ܦܝܫ ܠܗ ܒܘܫ ܥܠܝܐ ܡܢ ܒܪܝܐ. ܗܕܟܐ ܦܐܫ ܙܥܝܦܐ ܗܘܐ ܠܒܪܝܐ ܕܪܐܬܐ ܗܠ ܕܫܘܐ ܬܪܝ ܚܠܘܨܝܐ ܕܗܘܐ ܚܕܝܬ̈ܐ ܐܝܬ. ܛܟܣܬܐ ܕܥܡܠܝܬܐ ܕܢܦܝܫܘܬܐ. ܕܐܟܝ ܒܪܝܐ ܐܗܐ ܥܡܠܝܬܐ، ܛܟܣܬܐ ܕܚܙܚ ܡܨܥܐ ܕܢܦܝܫܘܬܐ ܕܐܟܝ ܡܨܚ ܛܟܣܢܚ ܠܗ. ܒܐܡܪܐ ܝܠܗ ܬܟܠ ܡܨܥܐ ܕܡܦܠܚܬܐ ܕܐܘܟܣܝܓܝܢ ܥܠ ܚܘܦܛܐ ܕܟܘܪ̈ܬܐ، ܐܝܟ ܕܝܘܚ ܐܡܝܪܐ ܒܫܘܪܝܐ، ܟܡܐ ܕܙܝܕ ܚܘܦܛܐ ܕܟܘܪ̈ܬܐ ܝܢ ܟܫܝܪܘܬܐ ܕܟܘܪ̈ܬܐ، ܒܣܢܩܚ ܠܡܦܠܚܬܐ ܒܘܫ ܪܒܬܐ ܡܢ ܐܘܟܣܝܓܝܢ. ܗܕܟܐ ܒܙܝܕ ܟܡܝܘܬܐ ܕܐܘܟܣܝܓܝܢ ܟܕ ܣܢܩܝ ܥܠ ܟܘܪ̈ܬܐ ܒܡܨܥܐ ܒܘܫ ܪܒܐ. ܘܐܝܡܢ ܕܡܢܚܬܬ ܡܢ ܚܘܦܛܐ ܕܟܘܪ̈ܬܐ، بالمقابل ܐܦ ܣܢܝܩܘܬܢ ܡܢ ܐܘܟܣܝܓܝܢ ܒܬ ܢܚܬܐ، ܠܐ ܣܢܩܚ ܠܟܡܝܘܬܐ ܪܒܬܐ ܡܢ ܐܘܟܣܝܓܝܢ. ܦܐܝܡܢ ܕܝܠܗ ܙܝܕܐ ܚܘܦܛܐ ܕܓܘܫܡܐ ܕܟܘܪ̈ܬܐ، ܙܝܕ ܟܫܝܪܘܬܐ ܕܟܘܪ̈ܬܐ ܘܙܝܕ ܟܡܝܘܬܐ ܕܐܘܟܣܝܓܝܢ ܣܢܝܩܐ ܥܠ ܟܘܪ̈ܬܐ. ܡܐ ܕܡܥܒܕ ܠܓܘܫܡܐ ܕܣܢܩ ܠܢܦܝܫܘܬܐ ܒܘܫ ܒܣܘܪܗܒܐ. ܘܟܠ ܟܡܐ ܕܒܨܪ ܟܫܝܪܘܬܐ ܒܨܪܐ ܣܘܪܗܒܐ ܕܢܦܝܫܘܬܐ. ܐܝܟ مثلا ܕܐܝܡܢ ܕܐܬܬ ܥܒܕܬ ܚܕ ܕܘܪܫܐ ܬܠܝܬܝܐ، ܒܚܙܬ ܡܨܥܐ ܕܢܦܝܫܘܬܐ ܙܝܕܐ ܝܠܗ. ܒܘܫ ܝܬ ܥܒܕܐ ܢܦܝܫܘܬܐ ܒܣܘܪܗܒܐ، ܟܕ ܐܬܝ ܐܝ ܥܕܢܐ ܓܘܫܡܘܟ ܒܘܫ ܝܠܗ ܣܢܝܩܐ ܠܐܘܟܣܝܓܝܢ، ܣܒܒ ܡܦܠܘܚܐ ܬܘܩܦܐ ܒܘܫ ܪܒܐ. ܦܗܕܟܐ بالتالي ܒܣܢܩܬ ܠܡܦܠܚܬܐ ܕܐܘܟܣܝܓܝܢ ܒܘܫ ܪܒܬܐ، ܦܓܘܫܡܐ ܕܐܢܫܐ ܡܐ ܒܬ ܥܒܕ؟ ܩܐܡ ܡܙܝܕܬܐ ܕܣܘܪܗܒܐ ܕܢܦܝܫܘܬܐ، ܩܕ ܡܥܘܕ ܠܗ ܐܝܐ ܡܦܠܚܬܐ ܪܒܬܐ ܕܬܘܩܦܐ. ܒܐܡܪܐ ܕܐܟܝ ܒܪܝܐ ܐܗܐ ܥܡܠܝܬܐ ܕܡܛܟܣܬܐ. ܒܐܡܪܐ ܚܠܦ ܡܨܥܐ ܕܢܦܝܫܘܬܐ ܘܥܘܡܩܗ ܓܘ ܥܡܠܝܬܐ ܕܡܦܪܝܬܐ ܕܐܘܟܣܝܓܝܢ ܘܛܪܕܬܐ ܝܢ ܡܪܦܝܬܐ ܕܬܪܝܢ ܐܘܟܣܝܕ ܟܪܒܘܢ. ܚܙܐ ܡܨܥܐ ܕܢܦܝܫܘܬܐ ܘܥܘܡܩܗ ܝܚܠܦ ܡܢ ܡܦܪܝܬܐ ܕܐܘܟܣܝܓܝܢ ܘܡܪܦܝܬܐ ܕܬܪܝܢ ܐܘܟܣܝܕ ܟܪܒܘܢ. ܕܐܟܝ ܒܪܝܐ ܫܠܛܢܬܐ؟ ܒܐܡܪܐ ܟܐ ܫܠܛܢ ܕܡܓܐ ܘܓܙܥܐ ܕܕܡܓܐ ܒܡܨܥܐ ܕܢܦܝܫܘܬܐ ܒܐܘܪܚܐ ܕܕܝܩܘܬܗ ܥܠ ܬܪܝܢ ܐܘܟܣܝܕ ܟܪܒܘܢ ܓܘ ܕܡܐ. ܕܡܓܐ، ܐܗܐ ܣܗܡܐ ܕܕܡܓܐ ܕܐܬܚ ܡܕܟܪܚ ܠܗ ܚܪܬܐ ܓܘ ܦܣܘܩܐ ܪܒܝܥܝܐ، ܘܗܪ ܗܕܟ ܓܙܥܐ ܕܕܡܓܐ، ܣܗܡܐ ܐܚܪܢܐ ܡܢ ܕܡܓܐ، ܐܢܝ ܝܫܠܛܢܝ ܥܠ ܥܡܠܝܬܐ ܕܢܦܝܫܘܬܐ ܕܐܟܝ؟ ܟܕ ܕܝܩܝ ܥܠ ܩܢܛܪܢܬܐ ܕܬܪܝܢ ܐܘܟܣܝܕ ܟܪܒܘܢ ܓܘ ܕܡܐ. ܐܟܐ ܡܚܙܘܝܐ ܝܠܗ ܓܘ ܫܪܝܢܐ ܒܗܝܪܐ، ܐܝܬܠܢ ܚܕܟܡܐ ܐܝܟ ܟܘܪ̈ܬܐ ܪܚܫܝ̈ܐ، ܝܥܢܝ حساسات. ܐܝܡܢ ܕܚܙܝ ܩܢܛܪܢܬܐ ܕܐܘܟܣܝܓܝܢ ܒܨܘܪܐ ܝܠܗ ܓܘ ܕܡܐ ܘܗܕܟܐ ܬܪܝܢ ܐܘܟܣܝܕ ܟܪܒܘܢ ܥܠܝܐ ܝܠܗ ܓܘ ܕܡܐ، ܡܙܗܪܢܝ ܠܡܩܒܠܢ̈ܐ ܕܐܝܬܢ ܩܢܛܪܘܢܐ ܕܫܠܛܢܝ ܥܠ ܡܨܥܐ ܕܢܦܝܫܘܬܐ ܓܘ ܓܙܥܐ ܕܕܡܓܐ ܘܗܪ ܗܕܟ ܓܘ ܕܡܓܐ، ܩܕ ܡܙܝܕܝ ܡܢ ܡܨܥܐ ܕܢܦܝܫܘܬܐ. ܗܕܟܐ ܒܐܙܠ ܫܚܘܠܐ ܓܝܕܝܐ ܙܘܥܝܐ ܨܘܒܐ ܕܥܩܒܪܝܬܐ ܗܝܟܠܝܐ ܕܝܠܗ ܓܘ ܥܩܒܪܝܬܐ ܕܐܠܥܐ ܘܚܠܒܐ ܦܪܘܫܐ، ܘܡܙܗܪܢܝ ܠܗ ܩܕ ܡܙܝܕܝ ܚܘܦܛܐ ܝܢ ܡܙܝܕܝ ܡܢ ܡܨܥܐ ܕܢܦܝܫܘܬܐ. ܐܝܐ ܒܐܗܐ ܐܘܪܚܐ ܦܝܫܝ ܡܛܘܟܣܐ ܡܨܥܐ ܕܢܦܝܫܘܬܐ حسب ܩܢܛܪܢܬܐ ܕܬܪܝܢ ܐܘܟܣܝܕ ܟܪܒܘܢ ܓܘ ܕܡܐ. ܦܐܡܪܐ ܝܠܗ ܐܘܐ ܓܝܕܐ ܝܠܗ ܕܢܒܘܠܐ ܝܠܗ ܫܚܘܠܐ ܓܝܕܝܐ ܕܡܫܢܐ ܫܘܝܐ ܕܐܘܟܣܝܓܝܢ ܘܬܪܝܢ ܐܘܟܣܝܕ ܟܪܒܘܢ ܓܘ ܕܡܐ، ܘܗܕܟܐ ܦܐܫ ܡܙܗܪܢܐ ܬܘܩܢܐ ܓܝܕܝܐ ܩܕ ܡܙܝܕ ܡܨܥܐ ܕܢܦܝܫܘܬܐ ܐܝܡܢ ܕܗܘܐ ܐܘܟܣܝܓܝܢ ܒܨܘܪܐ ܓܘ ܕܡܐ. ܒܐܡܪܐ ܫܠܡ ܟܠ ܐܗܐ ܒܨܘܪܬܐ ܠܐ ܨܒܝܢܝܬܐ ܠܫܠܛܢܬܐ ܕܩܢܛܪܘܢܐ ܕܐܝܬܢ ܓܘ ܕܡܓܐ. طبعا ܐܢܝ ܟܠܝܗܝ ܝܦܝܫܝ ܫܘܠܛܢܐ ܐܠܝܗܝ ܒܝܕ ܕܡܓܐ. ܐܝܡܢ ܕܐܢܫܐ ܡܨܐ ܚܕܟܡܐ ܥܕܢܐ ܕܡܫܠܛܢ ܥܠ ܢܦܝܫܘܬܗ ܕܐܟܝ ܒܪܝܐ. طبعا ܐܟܐ ܐܡܪܚ ܠܗ ܠܐ ܨܒܝܢܐܝܬ. ܐܝܢܐ ܒܡܨܝܬܐ ܕܦܪܨܘܦܐ ܘܒܐܣܟܡܐ ܥܕܢܝܐ مؤقتا ܡܨܬ ܕܦܣܥܬ ܛܘܟܣܐ ܕܫܠܛܢܬܐ ܓܘ ܣܟ ܥܕܢܐ ܡܢ ܥܕܢ̈ܐ. ܡܨܬ ܚܕܟܡܐ ܥܕܢܐ ܐܬ ܒܓܢܘܟ ܡܙܝܕܬ ܡܢ ܡܨܥܐ ܕܢܦܝܫܘܬܐ، ܘܚܕܟܡܐ ܥܕܢܐ ܡܨܬ ܡܒܨܪܬ. ܒܣ ܐܝܐ ܚܕ ܡܬܚܐ ܥܕܢܝܐ ܝܠܗ. ܒܗܝ ܥܕܢܐ ܫܠܛܢ ܓܙܥܐ ܕܕܡܓܐ، طبعا ܐܟܐ ܓܘ ܣܟ ܥܕܢܐ ܡܢ ܥܕܢ̈ܐ، ܐܝܢܐ ܟܕ ܟܠܐ ܡܢ ܢܦܝܫܘܬܐ ܡܨܬ ܕܒܩܬ تنفس ܕܝܘܟ ܗܠ ܕܡܛܠܩܬ ܠܥܝܪܘܬܐ. ܗܠ ܕܦܝܫܬ إغماء. ܐܝ ܥܕܢܐ ܕܒܪܐ ܠܗ إغماء، ܐܝ حالة رد فعل جسم ܕܐܢܫܐ ܝܠܗ ܠܡܟܠܝܬܐ تنفس ܕܝܘܟ. ܐܝ ܥܕܢܐ ܡܟܠܐ ܠܘܟ ܬܘܩܢܐ ܓܝܕܝܐ، ܡܫܦܠ ܠܘܟ، ܡܛܠܩ ܡܥܝܪܢܘܬܘܟ، ܩܕ ܩܐܡ ܗܘ ܒܡܫܠܛܢܬܐ ܥܠ ܥܡܠܝܬܐ ܕܢܦܝܫܘܬܐ ܡܢ ܫܘܪܝܐ. ܗܝ ܥܕܢܐ ܡܪܐ ܫܠܛܢ ܓܙܥܐ ܕܕܡܓܐ ܥܠ ܥܡܠܝܬܐ ܕܢܦܝܫܘܬܐ ܘܕܥܪ ܢܦܝܫܘܬܐ ܟܝܢܝܬܐ ܡܢ ܫܘܪܝܐ. ܗܕܟܐ ܫܒܩܐ ܐܗܐ ܫܠܛܢܬܐ ܠܐ ܨܒܝܢܝܬܐ ܒܝܕ ܓܙܥܐ ܕܕܡܓܐ ܘܕܡܓܐ ܥܠ ܡܨܥܬ ܕܢܦܝܫܘܬܐ ܡܢ ܕܡܟܬܐ ܒܚܐܪܘܬܐ ܕܠܐ ܕܠܝܚܘܬܐ ܒܘܬ ܢܦܝܫܘܬܐ. ܠܐ ܝܠܗ ܗܘܝܬܐ ܚܕ ܥܕܢܐ ܕܕܡܝܟܐ ܘܐܬ ܡܬܘܚܡܢܐ ܐܪܐ ܐܢ ܐܢܐ ܕܡܟܢ ܡܢܝ ܡܫܠܛܢ ܥܠ ܢܦܝܫܘܬܝ، ܟܠܐ ܢܦܝܫܘܬܝ؟ ܠܐ، ܐܗܐ ܡܢܕܝ ܟܝܢܐܝܬ ܐܝܬܢ ܓܘ ܓܘܫܡܐ ܕܐܢܫܐ، ܣܒܒ ܕܡܓܐ ܒܝܬܐ ܫܠܛܢ ܥܠ ܕܐܝܐ ܥܡܠܝܬܐ ܕܢܦܝܫܘܬܐ. ܐܝܢܐ ܚܕܟܡܐ ܥܕܢ̈ܐ ܡܨܬ ܐܬ ܦܣܥܬ ܐܠܝܗܝ، ܐܝܟ ܕمثلا ܐܬ ܡܨܬ ܚܕܟܡܐ ܥܕܢ̈ܐ ܣܚܬ ܬܚܘܬ ܡܝܐ ܟܕ ܡܟܠܬ ܢܦܝܫܘܬܘܟ ܗܠ ܚܕ ܡܬܚܐ ܙܒܢܝܐ ܟܪܝܐ. ܐܝ ܥܕܢܐ ܡܨܬ ܦܠܛܬ ܘܕܥܪ ܕܡܓܘܟ ܒܓܢܗ ܫܠܛܢ ܥܠ ܥܡܠܝܬܐ ܕܢܦܝܫܘܬܐ. ܦܗܕܟܐ ܟܠܗ ܐܝܐ ܥܡܠܝܬܐ ܟܐ ܒܪܝܐ ܒܝܕ ܕܡܓܐ ܘܓܙܥܐ ܕܕܡܓܐ، ܗܘ ܕܫܠܛܢ ܥܠ ܥܡܠܝܬܐ ܥܠ ܡܨܥܬ ܕܢܦܝܫܘܬܐ ܒܝܕ ܕܐܝܩܘܬܐ ܥܠ ܩܢܛܪܢܬܐ ܕܬܪܝ ثاني أكسيد كربون ܓܘ ܕܡܐ، ܟܕ ܦܐܫ ܡܙܘܗܪܢܐ ܕܡܓܐ ܘܓܙܥܐ ܕܕܡܓܐ ܕܐܝܬ ܒܗ ܐܣܪܐ ܓܘ أكسجين، ܗܘ ܒܓܪܗ ܡܙܗܪܢ ܥܩܒܪܝܬܐ ܕܐܠܥܐ ܘܚܠܒܐ ܦܪܘܫܐ ܩܕ ܡܙܝܕܝ ܡܢ ܡܨܥܬ ܕܢܦܝܫܘܬܐ ܘܡܕܥܪܝ ܩܢܛܪܢܬܐ ܕأكسجين ܠܟܝܢܘܬܐ، ܩܡ ܕܒܪܐ ܗܘܐ ܐܗܐ ܒܘܨܪܐ ܕأكسجين. ܗܠ ܐܟܐ ܦܪܩܚ ܠܦܣܘܩܐ ܬܪܝܢܝܐ، ܘܒܗܝܒܝ ܝܘܚ ܬܦܩܚ ܒܝܘܟܘܢ ܓܗܐ ܐܚܪܬܐ ܓܘ ܦܣܘܩܐ ܬܠܝܬܝܐ. ܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.